ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܝ، ܒܬ ܗܡܙܡܚ ܒܣ ܕܡܘܗܒܬܐ ܕܝܗܒܠܬܐ. ܟܠܗ ܦܨܠܐ ܕܝܗܒܠܬܐ. ܐܝܟ ܕܝܠܗ ܡܚܙܘܝܐ ܟܬܒܐ ܩܕܝܫܐ، ܝܗܒܠܬܐ ܐܝܬܠܗ ܪܒܐ ܦܪܡܝܬ̈ܐ. ܒܗܡܙܡܚ ܒܣ ܗܝ ܡܘܗܒܬܐ ܩܕܡܝܬܐ ܕܡܪܝܐ ܐܠܗܐ ܝܗܒܠܗ ܝܠܗ ܩܐܠܢ ܘܛܠܒܘܗ ܝܠܗ ܡܢܢ، ܝܠܗ ܝܗܒܠܬܐ ܕܠܒܐ ܘܓܢܐ ܩܐܠܗ. ܐܝܟ ܕܝܠܗ ܡܚܙܘܝܐ ܒܐܡܪܐ ܝܠܗ: ܡܚܒܬ ܠܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ ܘܡܢ ܟܠܗ ܚܝܠܘܟ ܘܡܢ ܟܠܗ ܓܢܘܟ ܘܡܢ ܟܠܗ ܚܝܠܘܟ. ܐܝܐ ܚܕ ܒܛܠܒܘܗ ܝܠܗ ܡܪܝܐ. ܘܚܪܬܐ ܒܐܡܪܐ ܝܠܗ ܓܘ ܣܦܪܐ ܕܡܬܠ̈ܐ ܩܦܠܐܘܢ 23 ܒܐܡܪܐ ܝܠܗ: ܝܐ ܒܪܘܢܝ، ܗܒܠܝ ܠܒܘܟ ܘܥܝܢܘܟ ܓܫܩܝ ܠܐܘܪ̈ܚܬܝ. ܩܡܘ ܝܠܗ ܒܛܠܒܐ ܠܒܐ؟ ܣܒܒ ܝܕܥ ܡܢ ܠܒܐ ܕܒܪܢܫܐ ܦܠܛܝ ܟܠ ܦܘܠܚܢ̈ܐ ܘܗܡܙܡܢ̈ܐ. ܘܠܝܬܐ ܝܠܗ ܕܟܠ ܒܪܢܫܐ ܟܪܣܛܝܢܐ ܕܕܡܐ ܠܡܪܐ ܒܟܠ ܡܢܕܝ. ܕܗܘܐ ܕܟܝܬ ܠܒܐ، ܣܒܒ ܡܪܢ ܝܗܒܠܗ ܛܘܒܐ ܩܐ ܕܟܝܬ ܠܒܐ، ܘܐܡܝܪܗ: ܐܢܝ ܒܬ ܚܙܝ ܠܐܠܗܐ. ܘܠܝܬܐ ܝܠܗ ܕܠܒܘ̈ܬܢ ܗܘܝ ܕܟܝ̈ܐ ܘܩܕܝܫ̈ܐ ܩܡܗ، ܘܗܘܐ ܒܣܓܕܐ ܐܚܟܝ ܠܚܕ ܐܠܗܐ، ܠܐ ܝܠܢ ܨܢܡ̈ܐ ܓܘ ܠܒܘ̈ܬܢ، ܫܗܘܬܝܬ̈ܐ ܘܨܢܡ̈ܐ ܕܓܢܢ، ܐܚܢܢ ܣܓܕܚ ܠܓܢܢ ܘܣܓܕܚ ܠܙܘܙܐ ܘܣܓܕܚ ܠܒܘܣܡܐ ܕܐܗܐ ܥܠܡܐ، ܐܠܐ ܚܕ ܐܠܗܐ ܣܓܕܚ ܘܐܠܗ ܒܢܘܫܗ ܦܠܚܚ، ܗܘ ܕܝܠܗ ܡܪܝܐ ܐܠܗܢ. ܐܘܦ ܙܐ ܡܪܝ ܦܘܠܘܣ ܒܛܠܒܐ ܝܠܗ ܓܘ ܩܘܪ̈ܢܬܝܐ 2 ܒܐܡܪܐ ܝܠܗ: ܝܗܒܚ ܓܢܬܐ ܠܡܪܝܐ ܩܕܡܝܬܐ ܘܚܪܬܐ ܐܠܗ ܒܐܟܪܙܝܘܬܐ. ܐܢܢܩܝܬܐ ܝܠܗ ܕܝܗܒܚ ܓܢܬܐ ܠܡܪܝܐ، ܝܗܒܚ ܦܘܡܢ ܡܠܝܐ ܡܢ ܬܫܒܘܚܝܬ̈ܐ ܘܫܟܪܝܬ̈ܐ ܐܝܟ ܕܝܠܗ ܒܐܡܪܐ ܡܠܟܐ ܕܘܝܕ: ܡܪܝܐ ܦܬܚ ܠܝ ܣܦܘ̈ܐ، ܦܘܡ ܢܦܩ ܬܫܒܚܬܟ. ܡܪܝܐ ܦܬܘܚ ܠܗܘܢ ܣܦܘ̈ܬܝ ܘܦܘܡܐ ܕܦܠܛܝ ܡܢܗ ܬܫܒܘܚܬܐ ܩܐ ܫܡܘܟ. ܘܗܡ ܝܗܒܚ ܐܝܕܬܢ ܡܪܡܚ ܠܗܘܢ ܘܐܡܪܚ ܥܡ ܡܠܟܐ ܕܘܝܕ ܡܢܕܪܫ: ܩܘܪܒܢܐ ܕܐܝܕܬܝ ܐܝܟ ܩܘܪܒܢܐ ܕܪܡܫܐ. ܗܘܚ ܡܪܡܐ ܐܝܕܬܢ ܥܕܢܐ ܕܨܠܘܬܐ ܘܡܫܟܘܪܐ ܠܡܪܝܐ. ܝܗܒܚ ܐܩܠܬܢ ܩܐ ܚܩܪܐ ܘܩܐ ܦܘܠܚܢ̈ܐ ܩܕܝܫ̈ܐ ܩܐ ܡܪܝܐ، ܘܗܕܡ̈ܐ ܕܦܓܪܢ ܘܐܡܪܚ: ܫܪܓܐ ܡܠܬܟ ܠܪܓܠܝ ܘܢܘܗܪܐ ܠܫܒܝܠܝ. ܫܪܝܐ ܝܠܗ ܗܡܙܡܢܘܟ ܠܐܩܠܬܝ ܝܐ ܡܪܝܐ، ܕܒܝܗ ܓܘܓܢ ܐܟܪܙܝܘܬܘܟ ܠܐ ܐܟܪܙܝܘܬ ܓܢܝ. ܒܗܕܟܐ ܦܝܫܝ ܡܩܘܕܫ̈ܐ ܗܕܡ̈ܐ ܕܦܓܪܢ ܘܟܠܗ ܒܬ ܗܘܝ ܩܐ ܚܩܪܐ ܕܡܪܢ، ܣܒܒ ܐܚܢܢ ܕܗܘܐ ܠܢ، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܓܘ ܐܦܣܝ̈ܐ 5 ܒܐܡܪܐ ܝܠܗ: ܐܚܢܢ ܕܝܘܚ ܗܕܡ̈ܐ ܕܦܓܪܐ، ܕܗܘܐ ܠܢ ܡܢ ܒܣܪܐ ܘܡܢ ܓܪ̈ܡܐ. ܟܡܐ ܓܪܓ ܚܡܚ ܠܗ ܐܗܐ ܗܝܟܠܢ ܩܕܝܫܐ، ܕܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ، ܕܪܘܚܐ ܕܩܘܕܫܐ ܫܪܝܐ ܝܠܗ ܓܘܗ، ܪܘܚܐ ܕܐܠܗܐ ܒܓܢܗ. ܡܢ ܗܕܟܐ ܒܐܡܪܐ ܐܚܬܘܢ ܠܐ ܝܬܘܢ ܕܝܘܟܘܢ ܐܚܪܢܐ، ܠܐ ܝܬܘܢ ܕܓܢܘܟܘܢ ܕܦܠܚܝܬܘܢ ܩܐ ܓܢܘܟܘܢ، ܐܠܐ ܗܕܡ̈ܐ ܕܦܓܪܢ ܘܟܠܗ ܦܓܪܢ، ܪܘܚܢ ܘܓܢܢ ܗܘܝ ܩܐ ܚܩܪܐ ܕܐܠܗܐ ܦܠܚܐ. ܩܡܘ ܒܐܡܪܐ ܝܠܗ ܡܪܝ ܦܘܠܘܣ؟ ܣܒܒ ܦܝܫܠܘܟܘܢ ܙܒܝܢ̈ܐ ܒܛܝܡܐ. ܡܢ ܗܕܟܐ ܚܩܘܪܘܢ ܠܡܪܝܐ ܐܠܗܐ ܒܦܓܪܘܟܘܢ. ܐܗܐ ܝܠܗ ܗܘ ܡܢܕܝ ܩܕܡܝܐ ܕܝܠܗ ܒܛܠܒܐ ܡܢܢ ܡܪܝܐ ܐܠܗܐ ܩܡ ܟܠ ܡܢܕܝ ܕܝܗܒܚ، ܝܠܗ ܓܢܢ ܘܠܒܢ ܘܪܘܚܢ ܘܦܓܪܢ ܩܕܝܫܐ ܗܘܝ ܡܩܘܕܫܐ ܩܐ ܚܩܪܐ ܕܫܡܗ، ܡܫܝܚܐ، ܒܚܝܠܐ ܕܪܘܚܐ ܕܩܘܕܫܐ. ܡܢ ܗܕܟܐ ܦܝܫܠܢ ܩܪܝܐ ܡܫܝܚܝ̈ܐ ܕܝܘܚ ܨܠܡܐ ܘܕܡܐ ܕܐܠܗܐ، ܫܒܩܚ ܠܗ ܐܗܐ ܨܠܡܐ ܘܕܡܐ ܕܐܠܗܐ ܩܕܝܫܐ ܘܠܐ ܡܚܪܒܚ ܠܗ ܒܦܘܠܚܢܐ ܕܐܗܐ ܥܠܡܐ. ܚܪܬܐ ܝܗܒܠܬܐ ܕܬܪܝ ܝܠܗ ܝܗܒܠܬܐ ܕܒܢܘܢ̈ܢ. ܐܝܟ ܕܒܚܙܝܐ ܓܘ ܩܨܬܐ ܕܒܒܢ ܐܒܪܗܡ، ܡܘܚܙܐ ܠܗ ܚܘܒܐ ܩܐ ܡܪܝܐ ܐܠܗܐ، ܘܐܚܟܝ ܗܘ ܒܪܘܢܐ ܐܝܬ ܗܘܐ ܠܗ ܒܒܢ ܐܒܪܗܡ، ܠܐ ܒܘܚܠ ܠܗ ܕܝܗܒܠ ܠܗ ܩܐ ܡܪܝܐ ܐܠܗܐ، ܣܒܒ ܗܡܘܢܐ ܝܗܘܐ ܡܪܝܐ ܐܠܗܐ ܒܬ ܡܩܝܡ ܠܗ ܡܢ ܡܝ̈ܬܐ ܘܒܬ ܝܗܒܠ ܠܗ ܙܪܥܐ ܐܚܪܢܐ ܒܝܗ ܒܬ ܐܬܝ ܗܘܐ ܡܫܝܚܐ. ܡܢ ܗܕܟܐ ܟܕ ܛܠܒ ܠܗ ܡܢܗ ܕܕܒܚ ܗܘܐ ܠܗ ܩܐܠܗ، ܫܩܠ ܠܗ ܠܐܝܣܚܩ ܘܢܘܒܠ ܠܗ ܡܘܣܩ ܠܗ ܠܩܝܣܐ ܩܐ ܦܪܡܐ. ܘܡܘܚܙܐ ܠܗ ܚܘܒܐ ܕܒܒܢ ܐܒܪܗܡ ܩܐ ܡܪܝܐ ܐܠܗܐ ܘܗܝܡܢܘܬܐ ܒܝܗ ܪܒܐ ܓܘܪܬܐ ܝܠܗ ܕܠܐ ܩܝܣ. ܣܒܒ ܗܝܡܢܘܬܐ ܘܚܘܒܐ ܝܢܐ ܡܢ ܡܪܝܐ ܐܠܗܐ. ܡܢ ܗܕܟܐ ܚܘܒܐ ܝܠܗ ܕܠܐ ܩܝܣ. ܘܐܘܦ ܓܘ ܩܨܬܐ ܕܚܢܐ ܒܟܬ ܐܠܩܢܐ، ܐܝܢ ܕܠܝܬ ܗܘܐ ܠܗ ܒܢܘܢ̈ܐ ܘܥܩܪܬܐ ܝܗܘܐ ܘܗܡܫܐ ܒܠܘܡܐ ܝܗܘܐ ܦܢܐ ܐܠܗ، ܝܠܗ ܡܐ ܗܘܐ ܠܗ ܘܡܣܚܪܐ ܗܘܐ ܒܝܗ، ܐܠܐ ܛܠܒ ܠܗ ܘܒܟܐ ܠܗ ܩܡ ܡܪܝܐ، ܘܡܪܝܐ ܐܠܗܐ ܩܡ ܝܗܒܠ ܠܗ ܓܘܘܒܗ. ܘܗܘ ܒܪܘܢܐ ܕܩܡ ܝܗܒܠ ܠܗ ܡܪܝܐ ܐܠܗܐ ܩܐܠܗ، ܗܪ ܐܘܢ ܩܡ ܕܒܚܐ ܠܗ ܩܐ ܗܝܟܠܐ ܘܩܝܡ ܠܗ ܫܡܘܐܝܠ ܓܘ ܗܝܟܠܐ ܩܕܝܫܐ، ܘܚܠܡܬܟܪ ܟܫܝܪܐ ܘܕܝܢܐ ܩܐ ܝܣܪܝܠ. ܘܒܪܫ ܕܐܝܢ ܡܪܝܐ ܐܠܗܐ ܒܬܪ ܕܡܘܚܙܐ ܠܗ ܐܗܐ ܚܘܒܗ ܩܡ ܡܪܝܐ ܐܠܗܐ ܕܒܢܘܢ̈ܗ ܩܡ ܡܩܝܡܐ ܠܗ ܐܟܪܙܝܘܬܐ ܕܡܪܝܐ ܕܗܘܐ ܩܐ ܚܩܪܐ ܕܐܠܗܐ. ܗܕܟܐ ܝܗܘܐ، ܝܠܗ ܘܠܝܬܐ ܕܟܠܢ ܒܢܘܢ̈ܐ ܕܩܝܡܝ ܩܐ ܚܩܪܐ ܕܐܠܗܐ، ܘܩܐ ܚܠܡܬܟܪܘܬܐ ܕܫܡܗ. ܡܪܝܐ ܐܠܗܐ ܕܪܐ ܩܡ ܝܗܒܠ ܠܗ ܒܢܘܢ̈ܐ ܐܚܪ̈ܢܐ، ܒܢܘܢ̈ܐ ܘܒܢܬ̈ܐ ܐܚܪ̈ܢܐ. ܐܢ ܫܩܠ ܠܗ، ܐܢ ܡܪܝܐ ܐܠܗܐ ܫܩܠ ܚܕ ܡܢܘܟ ܩܐ ܒܝܬܗ، ܒܬ ܝܗܒܠ ܠܘܟ ܐܪܒܥܐ ܚܡܫܐ ܒܫܘܦܗ. ܡܢ ܗܕܟܐ ܘܠܝܬܢ ܝܠܗ ܒܢܘܢܘܟܘܢ ܡܩܝܡܝܬܘܢ ܠܗܘܢ ܪܙܝܘܬܐ ܕܐܠܗܐ، ܒܙܕܘܥܬܐ ܕܐܠܗܐ ܡܠܦܝܬܘܢ ܐܘܪ̈ܚܬܐ ܘܪܙܝܘܬܐ ܕܡܪܝܐ ܡܢ ܐܢܝ ܙܥܘܪ̈ܐ، ܡܢ ܩܕܡ ܕܓܪܘܣܝ. ܚܪܬܐ ܪܒܐ ܙܚܡܬ ܗܘܝܐ ܕܕܥܪܝ ܘܦܪܡܝ ܠܐܘܪܚܐ ܘܪܙܝܘܬܐ ܕܐܠܗܐ، ܘܒܬ ܢܦܠܝ ܓܘ ܪܒܐ ܚܫ̈ܐ. ܚܪܬܐ ܐܝܬܠܢ ܝܗܒܠܬܐ ܕܕܘܠܬܐ، ܝܥܢܝ ܙܘܙ̈ܐ. ܐܢ ܝܢܐ ܩܐ ܟܠ ܐܘܪܚܐ ܛܒܬܐ ܕܝܠܗ ܚܕ ܡܢܗ ܩܐ ܥܕܬܐ، ܕܝܠܗ ܒܝܬܐ ܕܡܪܝܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܩܘܪ̈ܢܬܝܐ: ܟܠ ܚܕ ܐܝܟ ܕܡܬܒ ܓܘ ܠܒܗ، ܠܐ ܡܢ ܚܫܐ ܘܠܐ ܡܢ ܡܓܒܘܪܘܬܐ. ܣܒܒ ܝܗܒܢܐ ܚܕܝܐ ܡܪܝܐ ܟܐ ܡܚܒ ܠܗ. ܩܡܘܕܝ ܡܚܒ ܠܗ ܡܪܝܐ ܝܗܒܢܐ ܚܕܝܐ؟ ܣܒܒ ܟܐ ܕܡܐ ܠܡܪܗ. ܣܒܒ ܡܪܝܐ ܐܠܗܐ ܝܗܒܠ ܩܐ ܟܠܢ، ܕܠܐ ܟܝܘܠܐ ܘܕܠܐ ܩܝܣ ܐܝܓܗ ܕܝܗܒܠ ܠܢ. ܡܢ ܗܕܟܐ ܝܗܒܢܐ ܚܕܝܐ ܡܚܒ ܠܗ ܡܪܝܐ. ܣܒܒ ܝܗܒܢܐ ܚܕܝܐ ܟܐ ܡܚܙܐ ܡܟܝܟܘܬܐ ܘܪ̈ܚܡܐ ܕܡܪܗ ܕܥܒܝܕ ܠܗ ܐܠܗ. ܗܕܟ ܐܘܦ ܗܘ ܝܗܒܢܐ ܚܕܝܐ ܟܐ ܡܚܙܐ ܠܗܘܢ ܩܐ ܐܚܘܢܘ̈ܬܐ ܝܢ ܩܐ ܥܕܬܐ ܕܝܠܗ ܒܛܠܒܐ. ܘܠܐ ܛܪܛܡ ܘܠܐ ܐܡܪ ܐܚܢܢ ܐܝܡܢ ܕܐܬܚ ܠܒܝܬ ܡܪܝܐ ܐܚܟܝ ܙܘܙ̈ܐ ܝܗܒܐ ܒܛܠܒܐ. ܣܒܒ ܒܝܕܥܝܐ ܝܠܗ ܗܘ ܕܝܠܗ ܝܗܒܠܗ، ܠܐ ܝܠܗ ܝܗܒܠܗ ܐܘܢ ܩܐ ܒܪܢܫܐ، ܐܠܐ ܝܗܒܠܗ ܩܐ ܡܪܐ ܕܗܘ ܒܝܬܐ. ܘܦܘܪܥܢܐ ܠܐ ܝܠܗ ܒܣܦܪܐ ܕܫܩܠ ܡܢ ܒܪܢܫܐ ܕܐܡܪܝ ܠܗ ܒܣܝܡܐ ܪܒܐ، ܐܠܐ ܒܣܦܪܐ ܝܠܗ ܦܘܪܥܢܐ ܫܡܝܢܐ. ܛܘܒܐ ܠܕܗܘ ܒܪܢܫܐ ܕܗܕܟܐ ܗܘܐ ܒܚܝܐ ܒܗܝܡܢܘܬܐ، ܣܒܒ ܐܝܐ ܝܠܗ ܗܝܡܢܘܬܐ. ܕܗܘܐ ܒܣܦܪܐ ܠܦܘܪܥܢܐ ܠܐ ܡܬܚܙܝܢܐ، ܝܥܢܝ ܠܐ ܦܐܫ ܚܙܝܐ. ܠܐ ܗܘܐ ܒܣܦܪܐ ܕܐܢܫ̈ܐ ܐܡܪܝ ܠܗ ܒܣܝܡܐ ܪܒܐ ܘܒܣܡܐ ܓܢܘܟ ܐܬܝ ܝܗܒܠܘܟ ܠܐܟܐ ܘܚܩܪܝ ܠܗ ܫܡܗ ܓܘ ܐܢܫ̈ܐ. ܐܗܐ ܦܘܪܥܢܐ ܦܐܫ ܦܘܪܥܐ ܥܠ ܐܪܥܐ، ܒܣ ܦܘܪܥܢܐ ܫܡܝܢܐ ܩܐ ܕܐܢܝ ܕܝܗܒܝ ܒܛܘܫܝܐ، ܩܐ ܕܐܢܝ ܕܝܗܒܝ ܘܠܐ ܣܦܪܝ ܕܐܢܫ̈ܐ ܕܐܡܪܝ ܠܗ ܒܣܝܡܐ. ܩܐ ܟܠ ܦܘܠܚܢܐ ܪܘܚܢܝܐ، ܟܠ ܡܢܕܝ ܕܝܠܗ ܩܐ ܦܘܠܚܢܐ ܪܘܚܢܝܐ، ܐܢ ܝܠܗ ܒܐܘܪܚܐ ܕܡܟܪܙܬܐ، ܐܢ ܝܠܗ ܒܐܘܪܚܐ ܕܒܢܝܬܐ ܕܥܕܬܐ، ܐܢ ܝܠܗ ܐܘܪܚܐ ܕܣܢܝܩܘܬܐ ܕܒܢܝ̈ ܥܕܬܐ. ܡܚܙܘܝܐ ܝܠܗ ܓܘ ܒܪ ܝܡܝܢܐ ܚܕ ܡܢ ܡܠܟܐ ܕܘܝܕ، ܐܝܓܗ ܕܡܠܟܐ ܕܘܝܕ ܓܡܘܥܐ ܙܘܙ̈ܐ ܕܒܢܝ ܗܘܐ ܠܗ ܗܝܟܠܐ ܕܝܗ. ܒܐܡܪܐ ܚܕܝ ܠܗ ܛܝܦܐ ܒܡܢܕܝ ܕܝܗܘܐ ܝܗܒܠܗ ܡܢ ܪܙܝܘܬܐ ܕܓܢܗ، ܣܒܒ ܝܗܒܠ ܠܗܘܢ ܩܐ ܡܪܝܐ ܒܠܒܐ ܟܡܝܠ. ܟܠ ܚܕ ܒܩܪ ܓܢܗ ܐܚܘܢܘ̈ܬܝ، ܐܚܢܢ ܝܗܒܚ ܩܐ ܡܪܝܐ ܒܠܒܐ ܟܡܝܠ؟ ܩܡܘ ܚܕܝ ܠܗܘܢ ܝܗܒܠ ܒܠܒܐ ܟܡܝܠ؟ ܝܥܢܝ ܕܠܐ ܠܘܡܐ، ܕܠܐ ܦܫܡܬܐ، ܕܠܐ ܫܘܗܪܐ، ܐܠܐ ܠܒܐ ܟܡܝܠ ܕܟܝܐ ܩܐ ܡܪܝܐ. ܒܐܡܪܐ ܡܘ ܥܒܕ ܠܗ؟ ܗܪ ܡܠܟܐ ܕܘܝܕ ܒܟܬܒܐ ܒܐܡܪܐ، ܘܚܕܝ ܠܗ ܐܘܦ ܙܐ ܡܠܟܐ ܚܕܘܬܐ ܪܒܐ ܓܘܪܬܐ ܒܗܕܟܐ ܒܢܘܢ̈ܐ. ܪܒܐ ܚܕܝ ܠܗ. ܩܪܝܡܘܢ ܓܘ ܒܪ ܝܡܝܢܐ، ܓܘ أخبار الملوك 1:29، ܒܪ ܝܡܝܢܐ 1:29، ܐܝܓܗ ܕܡܠܟܐ ܕܘܝܕ ܝܗܘܐ ܒܢܝܐ ܗܝܟܠܐ. ܐܚܘܢܘ̈ܬܝ، ܒܬ ܐܬܚ ܠܒܝܬ ܡܪܝܐ، ܠܐ ܐܬܝܬܘܢ ܐܝܕܘܟܘܢ ܣܦܝܩܐ، ܐܠܐ ܬܝܡܘܢ ܡܢܕܝ ܩܕܡܝܐ ܥܒܘܪܘܢ. ܒܐܡܪܐ ܝܠܗ ܒܪ ܣܝܪܐ، ܐܝܓܗ ܕܐܬܝܬܘܢ ܛܘܪܝܬܘܢ ܓܘ ܒܝܬ ܡܪܝܐ، ܠܐ ܐܬܝܬܘܢ ܘܟܠܝܬܘܢ ܩܐ ܡܪܝܐ ܣܦܝܩܐ. ܝܥܢܝ ܡܘ؟ ܓܘܘܒܐ ܝܠܗ ܓܘ ܣܦܪܐ ܕܛܘܒܝܐ، ܡܘ ܝܠܗ ܒܐܡܪܐ ܩܐܠܗ؟ ܒܐܡܪܐ ܛܒܬܐ ܝܠܗ ܨܠܘܬܐ ܥܡ ܨܘܡܐ ܘܥܪ̈ܘܢܐ ܛܒ̈ܐ، ܘܡܢܝ ܟܐ ܡܗܕܪ ܩܐ ܓܢܗ ܐܢܝ ܡܪ̈ܓܢܝܬܐ ܕܗܒܢܝ̈ܐ. ܐܢܝ ܝܢܐ ܡܪ̈ܓܢܝܬܐ ܕܗܒܢܝ̈ܐ. ܐܢܝ ܡܢܕܝ ܩܕܡܝܐ ܛܘܪܚ ܠܒܝܬ ܡܪܝܐ، ܥܒܪܚ ܒܬܫܒܘܚܝܬ̈ܐ ܘܒܕܟܝܘܬ ܠܒܐ ܘܩܕܝܫܘܬܐ ܘܚܪܬܐ ܥܪ̈ܘܢܐ، ܟܠ ܚܕ ܐܝܟ ܐܢܝܬܐ ܕܝܠܗ ܡܪܝܐ ܐܠܗܐ ܡܘܬܒܐ ܓܘ ܠܒܗ، ܕܪܝ ܠܗ ܓܘ ܒܝܬ ܡܪܝܐ. ܠܐ ܩܐ ܚܕ ܕܢܐ ܕܥܒܕ ܩܐ ܒܪܢܫܐ، ܒܐܡܪܐ ܥܒܘܕܘܢ ܟܠ ܡܢܕܝ ܕܐܝܟ ܕܐܢܫ̈ܐ ܕܥܒܕܝ ܩܐ ܡܫܝܚܐ، ܥܒܘܕܘܢ ܩܐ ܡܫܝܚܐ ܗܘ ܡܢܕܝ ܕܥܒܕܝܬܘܢ. ܡܢܕܝ ܕܠܐ ܗܡܫܐ ܬܟܪܚ، ܟܠ ܝܗܒܠܬܐ ܕܝܗܒܚ ܠܗ ܠܐ ܝܠܗ ܕܝܢ. ܗܕܟܐ ܝܠܗ ܒܐܡܪܐ ܗܪ ܓܘ ܒܪ ܝܡܝܢܐ 1:29، أخبار الملوك 1:29، ܒܐܡܪܐ ܝܠܗ ܡܠܟܐ ܕܘܝܕ ܠܓܢܗ، ܒܐܡܪܐ ܝܠܗ ܐܝܢܐ ܡܢܝ ܝܘܢ ܐܢܐ ܘܡܢܝ ܝܠܗ ܛܝܦܝ ܩܕ ܡܨܚ ܕܦܪܥܚ ܗܕܟܐ ܘܝܗܒܚ ܒܟܠ ܦܪܝܘܬܐ ܩܐ ܪܙܝܘܬܐ. ܣܒܒ ܡܢܘܟ ܝܠܗ ܟܠܗ ܘܡܢ ܐܝܕܬܘܟ ܒܝܗܒܠܚ ܩܐܠܘܟ. ܪܒܐ ܫܦܝܪܬܐ. ܝܐ ܡܪܝܐ ܐܠܗܢ، ܟܠܗ ܐܗܐ ܕܘܠܬܐ ܐܝܢ ܡܘܦܪܝܐ ܠܗ ܕܒܢܚ ܩܐܠܘܟ ܗܝܟܠܐ ܠܫܡܘܟ ܩܕܝܫܐ، ܐܝ ܝܠܗ ܡܢ ܛܝܒܘܬܘܟ ܘܒܘܪܟܬܐ ܕܐܝܕܬܘܟ، ܘܐܢܬ ܝܘܬ ܡܠܟܐ ܥܠܘܗ. ܙܐ ܗܡܙܡܢ̈ܐ ܒܣܝܡ̈ܐ. ܐܝܐ ܡܕܥܝܐ ܐܢ ܛܘܒܐ ܓܘܓܚ ܠܕܐܢܝ ܬܪܝ ܓܪ̈ܓܐ ܕܡܓܕ ܗܝܟ ܝܘܡܐ ܠܐ ܦܫܡܚ ܘܒܬ ܝܗܒܚ ܪܒܐ ܦܪܝܘܬܐ ܩܐ ܒܝܬܐ ܕܡܪܝܐ. ܬܟܪܚ ܗܡܫܐ ܟܠ ܡܢܕܝ ܝܠܗ ܕܡܪܝܐ ܘܒܬ ܐܬܐ ܝܘܡܐ ܦܠܛܚ ܡܢ ܕܐܗܐ ܥܠܡܐ. ܐܝܟ ܕܐܬܝ ܒܐܡܪܐ ܝܠܗ ܐܝܘܒ ܟܐܢܐ، ܫܘܠܚܝܐ ܦܠܛ ܠܝ ܡܢ ܟܣܐ ܕܝܡܝ ܘܫܘܠܚܝܐ ܒܬ ܕܥܪܢ ܠܬܡܐ. ܡܪܝܐ ܝܗܒܠ ܠܗ ܘܡܪܝܐ ܫܩܠ ܠܗ، ܗܘܐ ܫܡܐ ܕܡܪܝܐ ܒܪܝܟܐ ܗܡܫܐ. ܐܡܝܢ. ܚܕ ܗܡܙܡܢ̈ܐ ܪܒܐ ܒܣܝܡ̈ܐ. ܓܘ ܝܗܒܠܬܐ ܕܝܢ ܐܚܘܢܘ̈ܬܝ، ܩܐ ܫܟܪܬܐ، ܩܐ ܚܩܪܐ ܕܒܝܬܐ، ܩܐ ܒܘܢܝܢܐ ܕܗܘ ܒܝܬܐ، ܗܘ ܒܢܝܢܐ ܕܝܠܗ ܬܡܐ، ܚܕ ܝܘܡܐ ܐܚܢܢ ܒܬ ܐܙܠܚ ܒܬ ܗܘܝ ܩܐ ܒܢܘܢ̈ܐ ܕܒܢܘܢ̈ܢ، ܐܢܝ ܕܩܝܡܝ ܓܘܗ ܘܒܬ ܬܟܪܝ ܐܒܗ̈ܬܐ ܕܐܟܝ ܦܠܚ ܠܗܘܢ ܒܚܦܝܛܘܬܐ ܓܘܗ. ܐܘܦ ܐܢܝ ܗܕܟ ܒܬ ܦܠܚܝ، ܠܐ ܒܛܪܛܡܝܬܐ. ܠܐ ܐܢܐ ܠܐ ܐܬܢ ܠܥܘܡܪܐ ܡܢ ܣܒܒ ܗܪ ܒܬ ܐܬܢ ܠܥܘܡܪܐ ܒܛܠܒܐ ܝܢܐ ܙܘܙ̈ܐ. ܐܢܝ ܕܝܢܐ ܒܛܠܒܐ ܙܘܙ̈ܐ ܠܐ ܝܢܐ ܟܗܢ̈ܐ ܘܐܦܣܩܘܦ̈ܐ، ܐܚܘܢܘ̈ܬܝ، ܐܝܐ ܡܪܢ ܝܠܗ ܒܛܠܒܐ ܡܢܘܟܘܢ ܙܘܙ̈ܐ. ܣܒܒ ܐܢ ܕܡܓܕ ܗܘܝܬܘܢ ܗܘܐ ܕܒܚܢ̈ܐ، ܠܐ ܝܘܚ ܒܐܡܪܐ ܠܟܠܗ، ܐܠܐ ܐܢܝ ܕܠܐ ܐܬܝ ܠܥܘܡܪܐ specially، ܣܒܒ ܠܐ ܡܚܒܝ ܫܡܥܝ ܠܗ. ܐܢ ܐܚܘܢ ܕܒܚܢܐ ܡܪܢ ܠܐ ܛܠܒ ܗܘܐ ܡܢܢ. ܐܢ ܡܠܚ ܗܘܐ ܠܗ ܣܢܝܩܘܝܬ̈ܐ ܕܗܘ ܒܝܬܐ، ܗܝܟ ܝܘܡܐ ܗܝܟ ܚܕ ܐܢܫܐ ܠܐ ܛܠܒ ܗܘܐ ܡܢܢ. ܗܘܚ ܕܒܚܢܐ ܘܝܗܒܚ ܒܦܪܝܘܬܐ ܘܒܚܕܘܬܐ، ܣܒܒ ܝܗܒܢܐ ܚܕܝܐ ܡܪܝܐ ܟܐ ܡܚܒ ܠܗ، ܣܒܒ ܟܐ ܕܡܐ ܠܡܪܐ ܒܟܠ ܡܢܕܝ. ܗܘ ܕܟܐ ܡܙܪܩ ܫܡܫܐ ܥܠ ܛܒܐ ܘܥܠ ܒܝܫܐ ܘܡܨܠܐ ܡܛܪܐ ܥܠ ܙܕܝܩܐ ܘܥܠ ܥܘܠܐ. ܒܐܡܪܐ ܕܚܙܝ ܦܘܠܚܢܘܟܘܢ ܛܒܐ ܘܫܟܪܐ ܠܒܒܘܟܘܢ ܕܒܫܡܝܐ. ܝܗܒܠܬܐ ܩܐ ܡܣܟܢܐ، ܐܚܘܢܘ̈ܬܝ، ܐܘܦ ܐܝܐ ܕܐܬܚ ܐܠܗ. ܝܗܒܚ ܒܠܒܐ ܡܠܝܐ ܡܪ̈ܚܡܐ. ܒܐܡܪܐ ܝܠܗ ܓܘ ܣܦܪܐ ܕܡܬܠ̈ܐ، ܒܐܡܪܐ ܗܘ ܕܪܚܡܐ ܥܠ ܡܣܟܢܐ، ܗܘ ܟܐ ܡܕܝܢ ܠܡܪܝܐ، ܘܥܠ ܛܒܬܐ ܕܦܠܝܚܐ ܠܗ ܒܬ ܦܪܥ ܠܗ. ܝܥܢܝ ܡܢܝ ܡܕܝܢ ܠܡܪܝܐ؟ ܡܪܝܐ ܝܗܒܐ ܕܝܢܢܐ ܩܐ ܕܐܢܝ ܕܗܝܪܝ ܩܐ ܡܣܟܢ̈ܐ. ولو ܐܚܢܢ ܗܡܫܐ ܕܝܢܢܐ ܝܘܚ ܩܐ ܡܪܝܐ، ܒܣ ܡܚܙܘܝܐ ܝܘܚ ܝܠܗ ܟܡܐ ܛܒܬܐ ܝܠܗ ܓܘ ܕܥܒܕܚ ܪ̈ܚܡܐ. ܣܒܒ ܐܪܘܢܐ ܘܝܗܒܠܬܐ ܝܠܗ ܦܘܠܚܢܐ ܕܪ̈ܚܡܐ، ܘܦܘܠܚܢܐ ܕܪ̈ܚܡܐ ܝܠܗ ܡܥܒܪ ܡܠܟܘܬܐ. ܝܗܒܚ ܓܢܬܐ ܒܟܠ ܥܕܢܐ، ܘܗܘܚ ܗܡܫܐ ܡܠܘܦܐ ܕܦܠܚܚ ܦܘܠܚܢܐ ܕܪ̈ܚܡܐ، ܣܒܒ ܡܪܢ ܐܡܝܪܗ ܓܘ ܡܬܝ 5: ܛܘܒܐ ܠܡܪ̈ܚܡܢܐ ܕܥܠܝܗܝ ܒܬ ܗܘܐ ܪ̈ܚܡܐ. ܡܢܕܝ ܬܪܝ، ܝܗܒܚ ܩܕ ܦܐܫ ܡܒܘܪܟܐ ܫܡܐ ܕܡܪܝܐ ܘܒܪܟ ܠܗ ܡܪܝܐ ܓܘ ܕܐܗܐ ܥܠܡܐ ܕܝܘܚ ܒܚܝܐ ܓܘܗ. ܒܐܡܪܐ ܡܢܝ ܕܝܗܒܠ ܩܐ ܡܣܟܢܐ ܗܝܟ ܝܘܡܐ ܠܐ ܣܢܩ، ܘܕܘܙ ܝܠܗ، ܪܒܐ ܕܘܙ ܝܠܗ. ܐܢܝ ܕܝܢܐ ܗܡܫܐ ܐܝܕܐ ܠܐ ܐܚܟܝ ܩܐ ܡܣܟܢܐ، ܩܐ ܟܠ ܛܠܒ ܡܢܘܟ. ܐܕܝܐ ܒܚܙܝܬܘܢ ܕܐܬܐ ܓܪܓܐ ܒܗܡܙܡܬܐ، ܩܐ ܟܠ ܛܠܒ ܡܢܘܟ ܡܪܝܐ ܐܠܗܐ ܘܡܪܢ ܡܠܘܦܢ ܝܢܐ ܕܝܗܒܚ. ܩܡܘ؟ ܣܒܒ ܩܪܐ ܠܢ ܩܕܡ ܗܕܟ ܒܐܡܪܐ ܡܢ ܣܒܒ ܕܐܗܐ، ܝܥܢܝ ܐܝܓܗ ܕܗܝܪܚ ܠܡܣܟܢ̈ܐ ܐܚܘܢܘ̈ܬܝ، ܒܐܡܪܐ ܡܢ ܣܒܒ ܡܣܟܢ̈ܐ ܒܬ ܦܝܫܚ ܡܒܘܪܟܐ ܐܚܢܢ ܥܠ ܐܪܥܐ، ܐܘܦ ܓܘ ܫܡܝܐ ܦܝܫܐ ܦܪܝܬܐ ܩܐܠܢ. ܘܗܕܟܐ ܒܬ ܐܡܪ ܡܠܟܐ ܩܐ ܕܐܢܝ ܕܝܢܐ ܟܠܝܐ ܡܢ ܝܡܝܢܗ: ܬܝܡܘܢ ܒܪ̈ܝܟܐ ܕܒܒܝ، ܝܪܘܬܘܢ ܡܠܟܘܬܐ ܐܝ ܕܡܗܘܕܪܬܐ ܝܠܗ ܩܐܠܘܟܘܢ ܡܢ ܩܕܡ ܒܢܝܬܐ ܕܥܠܡܐ. ܣܒܒ ܟܦܢܝ ܩܡ ܐܟܠܝܬܘܢ ܠܝ، ܨܗܐ ܠܝ ܩܡ ܡܫܬܝܬܘܢ ܠܝ، ܢܘܟܪܝܐ ܗܘܐ ܠܝ ܩܡ ܓܡܥܝܬܘܢ ܠܝ، ܫܘܠܚܝܐ ܗܘܐ ܠܝ ܩܡ ܡܠܒܫܝܬܘܢ ܠܝ، ܓܘ ܒܝܬ ܐܣܝܪ̈ܐ ܗܘܐ ܠܝ ܩܡ ܣܓܒܪܝܬܘܢ ܠܝ، ܡܪܥܢܐ ܝܘܢ ܗܘܐ ܐܬܐ ܠܘܟܘܢ ܠܟܣܠܝ. ܐܢܝ ܟܠܗ ܝܢܐ ܦܘܠܚܢܐ ܕܪ̈ܚܡܐ. ܝܗܒܚ ܡܢ ܥܕܢܢ ܩܐ ܡܪܢ، ܝܗܒܚ ܡܢ ܥܕܢܢ ܩܐ ܐܚܘܢܘ̈ܬܢ ܘܗܝܪܚ ܘܣܓܒܪܚ ܡܣܟܢ̈ܐ. ܐܢܝ ܟܠܗ ܚܕ ܡܢ ܦܨܠܐ ܕܝܗܒܠܝܬ̈ܐ. ܝܗܒܠܬܐ ܡܢ ܚܝܘܟ، ܝܗܒܠܬܐ ܡܢ ܓܢܘܟ، ܝܗܒܠܬܐ ܡܢ ܥܕܢܘܟ ܩܐ ܚܩܪܐ ܕܡܪܢ. ܗܝܟ ܡܢܕܝ ܠܐ ܬܠܩ ܐܚܘܢܘ̈ܬܝ، ܣܒܒ ܡܪܝܐ ܐܠܗܐ ܠܐ ܡܢܫܐ، ܣܒܒ ܒܐܡܪܐ ܡܪܝܐ ܐܠܗܐ ܠܐ ܝܠܗ ܙܠܘܡܐ ܕܡܢܫܐ ܟܟܚܘܟܘܢ ܕܝܬܘܢ ܡܩܪܘܒܐ ܩܐ ܚܩܪܐ ܕܫܡܗ. ܘܡܢܝ ܕܠܐ ܝܗܒܠ ܘܡܩܫܐ ܠܒܗ، ܐܘܦ ܡܪܝܐ ܠܐ ܫܡܥ ܐܠܗ ܒܥܕܢܐ ܕܥܝܩܘܬܐ. ܡܢ ܗܕܟܐ ܒܐܡܪܐ ܝܠܗ، ܡܢ ܕܟܐ ܡܢ ܢܬܝܬ̈ܐ ܡܢ ܡܩܘܚܬܐ ܕܡܣܟܢܐ، ܝܥܢܝ ܚܙܚ ܚܕ ܡܣܟܢܐ ܒܐܬܝܐ ܝܠܗ ܒܛܠܒܐ، ܘܟܐ ܡܚ ܢܬܝܬ̈ܐ ܘܢܝܢܚ ܥܒܕܚ ܠܗ ܓܢ ܠܐ ܚܙܝܐ، ܒܐܡܪܐ ܐܘܦ ܗܘ ܒܬ ܡܩܘܚ ܘܠܐ ܦܐܫ ܫܡܝܥܐ ܐܠܗ. ܒܐܡܪܐ ܗܘ ܕܙܠܡ ܠܦܩܝܪܐ ܟܐ ܡܣܠܐ ܠܡܪܐ ܕܦܩܝܪܐ ܕܝܠܗ ܡܪܝܐ ܐܠܗܐ. ܘܗܘ ܕܒܥܐ ܚܩܪܗ، ܗܘ ܕܪܚܡܐ ܥܠ ܡܣܟܢܐ، ܝܥܢܝ ܗܘ ܒܥܐ ܚܩܪ ܩܐ ܐܠܗܐ، ܗܘ ܕܪܚܡܐ ܥܠ ܡܣܟܢܐ. ܡܢ ܗܕܟܐ ܐܘܦ ܓܘ ܪ̈ܗܘܡܝܐ ܡܪܝ ܦܘܠܘܣ ܒܐܡܪܐ ܝܠܗ ܗܘܝܬܘܢ ܫܪܝܟܐ ܓܘ ܟܠܗ ܗܘܓܝܐ ܕܩܕܝܫ̈ܐ، ܝܥܢܝ ܒܢܝ̈ ܥܕܬܐ ܕܝܢܐ ܣܢܝܩܐ ܐܝܟܐ ܕܝܢܐ. ܗܡܫܐ ܗܘܝܬܘܢ ܗܕܟܐ. ܘܥܠ ܐܪܚܘܬܐ ܪܒܐ ܗܡܙܘܡܐ ܝܠܗ ܡܪܝ ܦܘܠܘܣ ܕܗܘܚ ܐܢܫ̈ܐ ܡܝܩܪܢܐ ܘܒܬܘܢ̈ܐ ܦܬܝܚܐ ܩܐ ܐܢܫ̈ܐ ܕܐܬܝ ܫܪܝ ܓܘ ܒܬܘܢ̈ܢ. ܒܐܡܪܐ ܡܣܒܒ ܐܪܚܘܬܐ، ܒܐܡܪܐ ܝܠܗ ܡܪܝ ܦܘܠܘܣ، ܐܝܬ ܐܢܫ̈ܐ ܩܘܒܠ ܠܗܘܢ ܡܠܐܟ̈ܐ ܐܝܟ ܒܒܢ ܐܒܪܗܡ. ܡܪܢ ܝܫܘܥ ܡܫܝܚܐ ܘܡܠܐܟ̈ܐ ܫܪܝ ܠܗܘܢ ܟܣܠܗ ܐܝܓܗ ܕܐܬܐ ܠܗܘܢ ܩܕܡ ܕܡܩܕܝ ܗܘܐ ܠܗ ܣܕܘܡ ܘܥܡܘܪܐ. ܩܘܒܠܐ ܠܗ ܒܒܢ ܐܒܪܗܡ ܘܠܐ ܝܗܘܐ ܒܝܕܥܝܐ ܕܝܗܘܐ ܡܠܐܟ̈ܐ ܘܡܪܐ ܕܝܗ ܕܐܬܝ ܗܘܐ ܠܗ ܟܣܠܗ. ܒܐܡܪܐ ܒܒܢ ܐܒܪܗܡ ܟܠܝܐ ܝܗܘܐ ܐܝܟ ܚܠܡܬܟܪ ܒܣܦܪܐ ܝܗܘܐ ܡܢܕܝ ܕܛܠܒܝ ܗܘܐ. ܘܐܘܢ ܝܗܘܐ ܦܪܦܘܠܐ ܒܝܗ ܕܫܪܐ ܗܘܐ ܓܘ ܒܝܬܗ، ܬܪܥܐ ܦܬܝܚܐ ܝܗܘܐ. ܡܢ ܗܕܟܐ ܡܪܝܐ ܐܠܗܐ ܩܡ ܒܥܝ ܠܗ ܩܐ ܒܒܢ ܐܒܪܗܡ ܡܢ ܕܐܗܐ ܦܪܝܘܬܐ ܘܠܒܐ ܦܬܝܚܐ ܘܡܟܝܟܘܬܐ. ܠܐ ܡܘܟܠܝ ܠܗ ܗܝܟ ܡܢܕܝ ܡܢ ܡܪܝܐ ܐܠܗܐ، ܠܐ ܡܘܠܟܢ̈ܐ، ܠܐ ܒܪܘܢܐ، ܠܐ ܗܝܟ ܡܢܕܝ، ܟܠ ܡܢܕܝ ܝܗܒܠ ܠܗ ܘܩܡ ܣܦܝ ܠܗ ܒܝܬ ܡܪܝܐ ܐܠܗܐ. ܡܘܕܝ ܝܠܗ ܦܘܩܕܢܐ ܕܡܪܝܐ ܩܐܠܢ ܥܠ ܝܗܒܠܬܐ؟ ܒܐܡܪܐ ܝܠܗ ܡܪܢ، ܗܘ ܕܒܩܪ ܡܢܘܟ، ܝܢ ܛܠܒ ܡܢܘܟ ܗܒܠ ܠܗ، ܘܗܘ ܕܒܥܐ ܫܩܠ ܕܝܢܐ ܡܢܘܟ ܠܐ ܡܟܠܬ ܠܗ. ܣܒܒ ܒܐܡܪܐ ܚܩܝܪܐ ܝܠܗ، ܚܩܪܬܐ ܝܠܗ ܝܗܒܠܬܐ ܒܘܫ ܪܒܐ ܡܢ ܫܩܠܬܐ. ܝܥܢܝ ܐܢܫܐ ܗܘܐ ܝܗܒܢܐ ܒܘܫ ܨܦܝܝ ܝܠܗ ܡܢ ܗܘܐ ܫܩܠܢܐ. ܐܝ ܓܘ ܣܦܪܐ ܕܦܪܟܣܝܣ ܕܫܠܝܚ̈ܐ ܒܩܪܝܬܘܢ 20. ܐܚܘܢܘ̈ܬܝ، ܡܪܢ ܡܘܠܦ ܠܗ ܩܐܠܢ ܒܐܡܪܐ: ܙܒܢܘܢ ܟܠ ܡܢܕܝ ܕܝܘܟܘܢ ܘܗܒܠܘܢ ܐܪ̈ܘܢܐ. ܠܐ ܥܒܕܝܬܘܢ ܠܘܟܘܢ ܚܙܝܢܐ ܥܠ ܐܪܥܐ ܠܐܟܐ، ܐܝܓܗ ܕܓܢܟ ܡܚܪܒ ܘܓܢܒܐ ܫܡܛ ܘܓܢܒ، ܐܠܐ ܥܒܘܕܘܢ ܠܘܟܘܢ ܚܙܝܢܐ ܒܫܡܝܐ، ܐܝܓܗ ܕܠܐ ܓܢܟ ܘܠܐ ܓܢܒܐ ܡܨܐ ܓܢܒ. ܐܚܘܢܘ̈ܬܝ، ܐܗܐ ܝܠܗ ܐܢܢܩܝܘܬܐ ܠܐܟܐ ܕܝܗܒܚ، ܘܛܘܒܐ ܠܕܗܘ ܒܪܢܫܐ ܕܝܗܒܢܐ، ܣܒܒ ܗܘ ܝܠܗ ܒܪܢܫܐ ܕܕܡܐ ܠܡܪܗ. ܒܐܡܪܐ ܨܦܝܝ ܝܠܗ ܠܪܝܓܐ ܗܘܐ ܐܝܟ ܡܪܗ، ܘܠܬܠܡܝܕܐ ܐܝܟ ܪܒܝܗ. ܡܢ ܗܕܟܐ ܐܢܢܩܝܘܬܐ ܕܝܗܒܠܬܐ ܝܠܗ ܗܘܝܚ ܕܡܓܕ ܨܠܡܐ ܘܕܡܝܬܐ ܕܐܠܗܐ، ܒܬ ܡܝܚ ܠܒܪܝܢܢ ܒܟܠ ܡܢܕܝ. ܝܗܒܠܬܢ ܝܠܗ ܐܝܟ ܕܝܠܗ ܡܚܙܘܝܐ ܡܪܝ ܦܘܠܘܣ ܓܘ ܩܘܪ̈ܢܬܝܐ 2، ܒܐܡܪܐ ܝܠܗ ܩܐ ܚܩܪܐ ܕܐܠܗܐ. ܐܝ ܬܪܝ، ܐܝ ܬܠܬܐ ܟܐ ܝܗܒܚ، ܝܠܗ ܡܚܙܝܬܐ ܕܚܘܒܐ ܚܕ ܩܐ ܕܗܘ ܐܚܪܢܐ. ܡܢܕܝ ܬܠܬܐ ܕܦܐܫ ܚܩܝܪܐ ܫܡܐ ܕܡܪܝܐ ܒܕܐܢܝ ܦܘܠܚܢ̈ܐ ܛܒ̈ܐ. ܐܠܗܐ ܒܪܟ ܠܘܟܘܢ ܘܕܪܐ ܓܘ ܠܒܘ̈ܬܢ ܟܠܢ ܕܗܘܚ ܦܪܝܥܐ ܩܐ ܝܗܒܠܬܐ ܕܟܠ ܡܢܕܝ ܓܘ ܚܝܘܬܢ، ܐܢ ܝܠܗ ܪܘܚܢܝܐ، ܐܢ ܝܠܗ ܦܓܪܢܝܐ، ܩܐ ܚܩܪܐ ܕܫܡܐ ܕܡܪܢ. ܐܚܘܢܘ̈ܬܝ، ܨܠܘܢ ܒܘܬ ܚܛܪܝ ܐܢܐ ܪܝܓܐ ܒܛܝܠܐ ܗܕܝܐ ܟܠ ܙܒܢܐ ܘܠܥܠܡ ܥܠܡܝܢ، ܐܡܝܢ.